ບຸນທັນຕາ. ບາງຄົນນີ້ເຮັດບຸນມາຕັ້ງແຕ່ນ້ອຍຈົນໃຫຍ່ ເຫຼືອແຮງແຫ້ງ ບິນແຮງລົມບໍ່ຊ່ອຍ ລົມບໍ່ຊ່ອຍພັດແຫ້ງ ບິນໄດ້ກໍບໍ່ແຮງ. ຜູ້ຂ້ານີ້ເຮັດບຸນມາຕັ້ງແຕ່ນ້ອຍຈົນໃຫຍ່ ບຸນນີ້ບໍ່ເຄີຍຊ່ອຍອີ່ຫຍັງຜູ້ຂ້າເລີຍບໍ ວ່າຊັ້ນ. ບາງເທື່ອກໍເປັນນັ້ນເປັນນີ້ ສາລະພັດບັນຫາ, ບາງເທື່ອໄປເຮັດບຸນມາພັດມີແຕ່ແນວສາລະພັດບັນຫາ ຫຼືບຸນນີ້ບໍ່ເຄີຍຊ່ອຍຈັກເທື່ອບໍ? ເພິ່ນກໍເລີຍວ່າ ເຫຼືອແຮງແຫ້ງ ບິນແຮງລົມບໍ່ຊ່ອຍແທ້ ລົມບໍ່ຊ່ອຍພັດແຫ້ງນີ້ ບິນໄດ້ກໍບໍ່ແຮງແທ້ ວ່າຊັ້ນ. ອາດຕະມາກໍເລີຍວ່າ ຊິວ່າມາເວົ້າປັນຟັງເລື່ອງບຸນທັນຕາ. ທ່ານທັງຫຼາຍ ຢາກໃຫ້ຍ້ອນເຂົ້າໄປຟັງເລື່ອງຂອງປຸນນະເສດຖີ. ກ່ອນຊິມາເປັນເສດຖີນີ້ ເພິ່ນເປັນຄົນທຸກຄົນຍາກມາກ່ອນ, ໄຖນາໃຫ້ເສດຖີເພິ່ນ, ເພິ່ນຮັບຈ້າງໄຖນາແຕ່ລະມື້ ແຕ່ລະມື້ ໄຖນາໃນສະໄໝກ່ອນ. ບາດນີ້ມີມື້ໜຶ່ງ ພະສາລີບຸດເພິ່ນອອກຈາກນິໂລດສະມາບັດໃໝ່ໆ. ການທີ່ຊິເຂົ້ານິໂລດສະມາບັດໄດ້ນີ້ ຕ້ອງເປັນພະອະນາຄາມີ ແລະ ພະອໍລະຫັນໄດ໋ ທຸກທ່ານທຸກຄົນ. ຄືເພິ່ນຕ້ອງເຂົ້າສັນຍາເວທະຍິຕະນິໂລດ ຄືເຂົ້ານິໂລດນີ້ແບບດັບຈິດໃຈຢູ່ 7 ມື້ ແລ້ວກໍອອກມາ. ຄັນບຸກຄົນໃດໄດ້ມີໂອກາດໄດ້ທຳບຸນແກ່ພະຜູ້ອອກຈາກນິໂລດສະມາບັດນີ້ ບຸນນັ້ນຊິທັນຕາເຫັນທັນທີ. ບາດນີ້ປຸນນະນີ້ກໍໄຖນາໄປມື້ນະ ໄຖໄປໄຖມາ. ບາດນີ້ພະສາລີບຸດກໍເລີຍອອກຈາກນິໂລດສະມາບັດ ແລະ ກໍເລີຍມາພິຈາລະນາວ່າບຸກຄົນໃດນໍ ວ່າຊັ້ນ ຍັງທີ່ຊິເປັນບຸກຄົນທີ່ຄວນສົງເຄາະໄດ້. ພິຈາລະນາໄປລະ ໂອ້ ປຸນນະຜູ້ນີ້ແລ້ວ ເຂົາມີສັດທາຢູ່. ເພິ່ນກໍເລີຍອອກໄປໂປດ ອອກໄປໂປດ ໄປບິນທະບາດຢູ່ໃນປຸນນະ. ໃນປຸນນະກຳລັງໄຖນາຢູ່ ກໍເລີຍເຫັນພະຄຸນເຈົ້າຫຼຽວແນມມາແຕ່ໄກ ກໍເລີຍເຫັນພະຄຸນເຈົ້າ ກໍເລີຍ ໂອ້ ເຮົາເຫັນພະຄຸນເຈົ້າແລ້ວ ເທື່ອນີ້ເຮົາບໍ່ມີໂອກາດໄດ້ການທຳບຸນຈັກເທື່ອ ວ່າຊັ້ນ. ເພິ່ນກໍເລີຍມົນພະຄຸນເຈົ້າເຂົ້າມາ ເຂົ້າມາເພິ່ນກໍເຫຼົາໄມ້ຈິ້ມຟັນ ໄມ້ຈິ້ມແຂ້ວບ້ານເຮົາ ເຫຼົາໄມ້ຈິ້ມແຂ້ວ ແລ້ວກໍພ້ອມທັງຖວາຍນ້ຳດື່ມນ້ຳສັນ ແລ້ວກໍນ້ຳບ້ວນປາກໃຫ້ແກ່ພະຄຸນເຈົ້າ. ພະຄຸນເຈົ້ານັ້ນຄືພະສາລີບຸດ ຫຼື ພະທຳມະເສນາບໍດີ ມືຂວາຂອງພະພຸດທະເຈົ້າ. ບາດນີ້ຫຼັງຈາກນັ້ນແລ້ວ ພະສາລີບຸດເພິ່ນກໍເລີຍພິຈາລະນາໄປແລ້ວວ່າ ຕອນນີ້ລະເໝາະແລ້ວວ່າຊັ້ນ ເໝາະແກ່ການໂປດປຸນນະເສດຖີແລ້ວ ແລະ ຍັງບໍ່ພໍ ແລະ ໄປໂປດເມຍຂອງປຸນນະອີກ. ບາດນີ້ເພິ່ນກໍເລີຍວ່າ ເມຍເພິ່ນກໍໜ້າຊິອອກມາແລ້ວ ອອກມາສົ່ງເຂົ້າສົ່ງນ້ຳໃຫ້ແກ່ນາຍປຸນນະແລ້ວ ເພາະວ່ານາຍປຸນນະນີ້ໄຖນາຢູ່ວ່າຊັ້ນ. ບາດນີ້ເພິ່ນກໍເລີຍພິຈາລະນາວ່າ ຕອນນີ້ນີ້ເມຍໜ້າຊິອອກມາແລ້ວ ເພິ່ນກໍເລີຍອອກໄປ. ເມື່ອອອກໄປແລ້ວໄປເຈີກັນກັບເມຍຂອງນາຍປຸນນະ. ເມຍນາຍປຸນນະກໍເລີຍຄິດວ່າ ໂອ້ ເຮົານີ້ບໍ່ມີໂອກາດໃນການທຳບຸນທຳທານຈັກເທື່ອວ່າຊັ້ນ. ເພາະວ່າຫຍັງບໍ? ເຮົາມີເຂົ້າມີນ້ຳ ແຕ່ວ່າບໍ່ໄດ້ພົບພະຄຸນເຈົ້າ ເຮົາກໍບໍ່ມີໂອກາດໃນການທຳບຸນ ຫຼື ເຮົາເຫັນພະຄຸນເຈົ້າ ແຕ່ວ່າເຮົາບໍ່ມີເຂົ້າມີນ້ຳໂພຊະນະອາຫານທີ່ຊິຖວາຍເພິ່ນ ເຮົາກໍບໍ່ໄດ້ເຮັດບຸນ. ແຕ່ວ່າໃນເທື່ອນີ້ເຮົາມີທັງເຂົ້າທັງນ້ຳ ເຮົາຊິເອົາໄປໃຫ້ປຸນນະນັ້ນ ແຕ່ວ່າເຮົາພັດບໍ່ມີໂອກາດໃນການທຳບຸນ ມີມື້ນີ້ລະວ່າຊັ້ນ. ໂອກາດອັນດີຂອງມື້ນີ້ລະ ຊິຂໍຖວາຍແກ່ພະຄຸນເຈົ້າສາວ່າຊັ້ນ. ເພິ່ນກໍເລີຍເອົາອາຫານທີ່ຊິຕຽມໄວ້ເອົາໄປໃຫ້ນາຍປຸນນະນັ້ນ ໄປຖວາຍແກ່ພະຄຸນເຈົ້າ ຄືພະສາລີບຸດຜູ້ອອກຈາກນິໂລດສະມາບັດ. ເພິ່ນກໍເລີຍຖວາຍໄປປຶບລະ ຜົນສຸດທ້າຍແລ້ວພະສາລີບຸດເພິ່ນກໍເລີຍຢາກປິດຝາບາດ ເພິ່ນກໍເລີຍເວົ້າວ່າ ໂອ້ ຢ່າສົງເຄາະແກ່ຜູ້ຂ້າແຄ່ໃນຊາດນີ້ເທີວ່າຊັ້ນ ຂໍໃຫ້ສົງເຄາະຜູ້ຂ້າໃນທຸກໆ ທຸກພົບທຸກຊາດດ້ວຍເທີນວ່າຊັ້ນ. ຫຼືພະຄຸນເຈົ້າໄດ້ທຳໃນຂໍ້ໃດ ຂໍໃຫ້ຜູ້ຂ້ານີ້ໄດ້ທຳໃນຂໍ້ນັ້ນດ້ວຍເທີນວ່າຊັ້ນ. ເພິ່ນວ່າຈັ່ງຊັ້ນ. ຜົນສຸດທ້າຍແລ້ວ ພະສາລີບຸດກໍຮັບໄປ ຮັບໄປແລ້ວກໍເອົາໄປສັນພິຈາລະນາໄປ. ເມຍເພິ່ນກໍເລີຍໄປເຮັດອາຫານໃໝ່ ເພື່ອທີ່ຊິເອົາມາໃຫ້ນາຍປຸນນະໃໝ່. ເພິ່ນກໍເລີຍມາບອກໃຫ້ນາຍປຸນນະຟັງ. ນາຍປຸນນະກໍເລີຍ ສາທຸ ອະນຸໂມທະນານຳເດີວ່າຊັ້ນ. ແທນທີ່ຊິໂກດໄດ໋ ຄັນບາງຄົນນີ້ ໂອ້ຍ ຜູ້ຂ້ານີ້ຖວາຍໃຫ້ແກ່ພະຄຸນເຈົ້າແລ້ວວ່າຊັ້ນ. ບາງຄົນນີ້ຊິໂກດທັນທີ ຫຼືເປັນບັກທອງຂ້າແມ່ທັນທີເດ້ ມີຄວາມໂກດ ຫຼືໂມໂຫຫິວ ທາງພາກກາງເພິ່ນເອີ້ນ. ແຕ່ວ່ານາຍປຸນນະບໍ່ແມ່ນຈັ່ງຊັ້ນ. ນາຍປຸນນະເພິ່ນກໍສາທຸ ເພິ່ນວ່າ ອະນຸໂມທະນາບຸນນຳເດີ ອະນຸໂມທະນາບຸນນຳຫຼາຍໆເດີ ເພິ່ນວ່າ. ຜົນສຸດທ້າຍແລ້ວເພິ່ນເມື່ອຍມື້ນະ ແລ້ວກໍເລີຍມານອນຢູ່ ມານອນຢູ່ ຕື່ນຂຶ້ນມາພັດກຳລັງວ່າຊິໄປໄຖນາ ຫຼຽວເບິ່ງໄປແຕ່ໄກ ປາດໂທ້ ວ່າຊັ້ນ ກ້ອນຂີ້ໄຖນະ ທ່ານທັງຫຼາຍ ກ້ອນຂີ້ໄຖນີ້ມີແຕ່ທອງຄຳເຕັມໜຶ່ງ ມີແຕ່ທອງຄຳ. ເພິ່ນກໍເລີຍປຸກເມຍຂຶ້ນມາ ເຈົ້າມາເບິ່ງດູເຖົ້າ ວ່າຊັ້ນ ມັນຄືຫຍັງ ວ່າຊັ້ນ. ພາກັນໄປເບິ່ງ ເບິ່ງໄປເບິ່ງມາຈົນໄປຈັບກ້ອນຂີ້ໄຖນັ້ນມາເຄາະເບິ່ງ ໂອ້ຍ ມີແຕ່ທອງຄຳບາດນີ້. ຜົນສຸດທ້າຍແລ້ວເພິ່ນກໍເລີຍໄປແຈ້ງຂ່າວແກ່ພະລາຊາ ຄືພະເຈົ້າພິມພິສານ. ພະເຈົ້າພິມພິສານກໍເລີຍໃຫ້ເພິ່ນເປັນເສດຖີເລີຍ. ທີ່ຈິງເລື່ອງມັນຍາວທ່ານທັງຫຼາຍ ກໍເລີຍໃຫ້ເພິ່ນເປັນເສດຖີເລີຍ. ເອົາລວບລວມທັງເບິດນີ້ ທອງຄຳທັງຫຼາຍນີ້ ເອົາມາກອງກັນຢູ່ລານພະຄັງ ໄດ້ຢູ່ 80 ສອກ 40 ເມດ ສະແດງວ່າຫຼາຍເຕີບໄດ໋ 40 ເມດ ກອງຖ້ວມກັນຈົນຮອດ 40 ເມດ. ກໍສະແດງວ່າບຸນນັ້ນເລີຍທັນຕາເຫັນ. ທັນຕາຈັ່ງໃດບໍ? ບຸກຄົນໃດນີ້ທີ່ເຮັດບຸນໄປແລ້ວນີ້ ຢາກໄດ້ບຸນທັນຕາເຫັນນີ້ ເພິ່ນບອກວ່າຕ້ອງເຮັດບຸນກັບພະຜູ້ອອກຈາກນິໂລດສະມາບັດ. ຜູ້ທີ່ອອກຈາກນິໂລດສະມາບັດ ຜູ້ເຂົ້ານິໂລດສະມາບັດໄດ້ນີ້ ຄືຕ້ອງເປັນພະອະນາຄາມີ ຫຼື ພະອໍລະຫັນ ເພິ່ນຊິເຂົ້າຢູ່ 7 ມື້. ເຂົາເອີ້ນວ່າສັນຍາເວທະຍິດຕະນິໂລດ. ເມື່ອເພິ່ນອອກມາແລ້ວ ຄັນເພິ່ນໄດ້ສົງເຄາະແກ່ຜູ້ໃດ ຄັນຜູ້ໃດໄດ້ມີໂອກາດໃນການທຳບຸນທຳທານນຳເພິ່ນ ບຸນນັ້ນຊິທັນຕາເຫັນເລີຍທັນທີ. ບາດນີ້ເພິ່ນກໍເລີຍບອກໄວ້ວ່າໃນພະອັດຖະກະຖາຈານ ເພິ່ນກໍເລີຍເວົ້າເຖິງເລື່ອງຂອງສຳປະທາ ຄືຄວາມເຖິງພ້ອມ ຄວາມເຖິງພ້ອມດ້ວຍສີ່ຢ່າງ. ຄັນທ່ານທັງຫຼາຍເນີ້ຍ ຢາກໄດ້ບຸນແບບທັນຕາເຫັນ ຄືສຳປະທາສີ່ຢ່າງນີ້ ຄືໜຶ່ງ ເພິ່ນບອກວ່າວັດຖຸສຳປະທາ ຄືຜູ້ຮັບທານນັ້ນຕ້ອງເປັນພະອະນາຄາມີ ແລະກະພະອໍລະຫັນເທົ່ານັ້ນໃດ໋ ເພາະວ່າເພິ່ນຊິເຂົ້ານິໂລດສະມາບັດໄດ້. ແລະກະສອງ ຄືປັດໄຈສຳປະທາ ຄືຂອງທີ່ເຮົາໄດ້ມານີ້ເປັນຂອງທີ່ບໍລິສຸດ ບໍ່ແມ່ນໄປລັກ ໄປເລັ້ມ ໄປຈີ້ ໄປປຸ້ນ ໄປຂ້າ ໄປຊິງຊັບເອົາມາ ເພື່ອເອົາມາແລ້ວເອົາມາຖວາຍ ບໍ່ແມ່ນ. ເຮົາມາດ້ວຍຄວາມບໍລິສຸດ ເພື່ອທີ່ຊິເອົາໄປຖວາຍ ນະ ຄືປະການທີສອງແລ້ວ. ແລະປະການທີສາມ ຄືເຈດຕະນາສຳປະທາ ຄືກ່ອນຊິໃຫ້ ກຳລັງໃຫ້ ແລະກະຫຼັງຈາກໃຫ້ແລ້ວ. ກ່ອນໃຫ້ມີໃຈຍິນດີ ກຳລັງໃຫ້ມີໃຈເຫຼື້ອມໃສ ຫຼັງຈາກໃຫ້ແລ້ວມີໃຈທີ່ເບີກບານ ບໍລິສຸດ ຜຸດຜ່ອງ ບໍ່ຄິດເສຍດາຍ ຫຼືເຫັນເຂົາມາອະນຸໂມທະນາ ບອກວ່າ ເອີ ເຮັດບຸນນຳຂ້ອຍເດີ ອະນຸໂມທະນານຳເດີ ສາທຸ ຈັ່ງຊີ້ ໃຈເຮົາຍິນດີຜ່ອງໃສລະ ບຸນນັ້ນກໍເກີດຂຶ້ນທັນທີ. ແລະປະການສຸດທ້າຍ ຄືປະການທີສີ່ ເຂົາເອີ້ນວ່າຄຸນາຕິເລກະສຳປະທາ ຄືເຖິງພ້ອມດ້ວຍຄຸນພິເສດຕ່າງໆ. ຄຸນພິເສດໃນທີ່ນີ້ກໍຄື ພະອໍລະຫັນເພິ່ນຕ້ອງອອກຈາກນິໂລດສະມາບັດໃນມື້ນັ້ນ ຄືການເຂົ້າຈາກສັນຍາເວທະຍິດຕະນິໂລດ ແລະກະມາພິຈາລະນາ ແລະກະມາສົງເຄາະເຮົາໃນມື້ນັ້ນ ເຮົາຍັງຊິໄດ້ບຸນທັນຕາເຫັນ. ບາດນີ້ມາດຶງມາໃນສັງຄົມປັດຈຸບັນຂອງເຮົາ ບາດນີ້ທ່ານທັງຫຼາຍ ເຖິງແມ່ນວ່າເຮົາຊິບໍ່ເຫັນພະອອກຈາກນິໂລດສະມາບັດກະຢ່າ ແຕ່ເຮົາກະທຳບຸນໄປນະ ທຳບຸນໄປທີລະເລັກທີລະໜ້ອຍ ເພິ່ນວ່າບໍ່ດົນມື້ນັ້ນມັນຫາກຊິເຕັມ. ຫາກຜະເອີນວ່າເຮົາທຳບຸນໄປແລ້ວນີ້ ຫາກໄປພົບພໍ້ກັບພະອອກຈາກນິໂລດສະມາບັດ ເຮົາກໍບໍ່ສາມາດຮູ້ໄດ້ດອກ. ແຕ່ວ່າລາງເທື່ອເຮົາອາດຊິມີບຸນວາສະໜາໄດ້ໃສ່ບາດໃຫ້ເພິ່ນ ບຸນນັ້ນກໍເລີຍຊິທັນຕາເຫັນ ທ່ານທັງຫຼາຍ. ແລະບັດນີ້ທ່ານທັງຫຼາຍກໍຢ່າໄດ້ພາກັນລັງເລສົງໄສເດີວ່າ ເຮັດບຸນມາຕັ້ງແຕ່ນ້ອຍຈົນໃຫຍ່ນີ້ ບຸນນີ້ເປັນຫຍັງຄືບໍ່ມາຫາຜູ້ຂ້າຈັກເທື່ອ? ຍັງບໍ່ທັນເຖິງເວລາ. ຕອນນີ້ເຮົາກຳລັງຊົດໃຊ້ກຳໄປເສຍກ່ອນ. ຄວາມໝາຍນະ ກໍຄືເຮົາກະເຮັດບຸນໄປເສຍກ່ອນ ທີລະເລັກທີລະໜ້ອຍ ຍັງບໍ່ທັນເຖິງເວລາຂອງເຮົາ. ເມື່ອເຖິງເວລາແລ້ວ ບຸນນັ້ນກໍຊິທັນຕາເຫັນທັນທີ. ຝາກໃຫ້ທຸກທ່ານທຸກຄົນໄດ້ພາກັນມີຂໍ້ຄິດສະກິດເຕືອນໃຈເດີ ໃນກັບທຳມະເລື່ອງຂອງບຸນທັນຕາ. ຂໍຈະເລີນພອນ.